बाबा कुको कहीं हाँ बाबा भालू कहीं सेटा महिषी भालू हाँ आ महिषी कहीं हाँ आ गध कहीं हाँ ଆଉ ହରିଣ କାହିଁ ନା ସେଟା ଓଟ ହରିଣ ଆଉ ଓଟ କାହିଁ ସେଇଟା ହରିଣ ଆଉ ସେଉ କାହିଁ ସେଟା ନୁହେଁ ଉପରଟା ସେଟା କାର୍ପେଟ ସେଇଟା କ'ଣ लो କୁକା ହଁ ସେପଟକୁ ନୋଟା ସେପଟ ବାବା ଆଖି କାହିଁ ଆଖି କୋଉଟା हाँ बेंग घोड़ा कहीं घोड़ा हेटा सिंह झीटी कहीं